ትንቢተ አሞጽ ነቢይ ምዕራፍ 7። እስመ ከመዝ አርአየኒ እግዚአብሔር ወናሁ ይመጽእ አንበጣ እምጽባሕ ወአሐዱ ደጎብያ ጎግ ንጉሥ ወይበልዕ ኵሎ ሣዕረ ምድር ወየኀልቅ። ወእቤ እግዚኦ እግዚኦ ተሣሀሎ መኑ ያነሥኦ ለያዕቆብ እስመ ውሑድ ውእቱ። ወነስሐ እግዚአብሔር እግዚእ በበይነ ዝንቱ ወዝኒ ኢይመጽእ ይቤ እግዚአብሔር። ከመዝ አርአየኒ እግዚአብሔር ዳግመ ወናሁ ጸውዐ እግዚአብሔር በዐቢይ ቃል እሳተ ወበልዐት ዐቢየ ቀላየ ወበልዐት መክፈልቶሙ። ወእቤ አነ እንቢከ እግዚኦ መኑ ያነሥኦ ለያዕቆብ እስመ ውሑድ ውእቱ። ወነስሐ እግዚአብሔር እግዚእ በበይነ ዝንቱ ወዝኒ ኢይመጽእ ይቤ እግዚአብሔር። ወከመዝ አርአየኒ እግዚአብሔር ናሁ ብእሲ ይቀውም መልዕልተ አረፍተ አድማስ፣ በተጣይም የሚሉ አሉ። ወውስተ እዴሁ አድማስ። ወይቤለኒ እግዚአብሔር ምንተ ትሬኢ አሞጽ? ወእቤ አድማሰ እሬኢ። ወይቤለኒ እግዚአብሔር ናሁ አነ እኤዝዝ አድማሰ ማእከለ ሕዝብየ እስራኤል ወኢይደግም እንከ አናሕስዮ ሎሙ። ወይማስን አውግረ ዛው ወይጠፍኡ ኄራቶሙ ለእስራኤል። ወአነሥእ ኵናተ ላዕለ ቤተ ኢዮርብዓም። ወለአከ አሜስያስ ካህነ ቤቴል ኀበ ኢዮርብዓም ንጉሠ እስራኤል እንዘ ይብል ማዕሌተአ ይገብር አሞጽ ላዕሌከአ በማእከለ ቤተ እስራኤል ምድርኒአ ኢትክልአ ጸዊሮቶአ ለኵሉ ዘይነብብ ወይብለከአ አሞጽ በኵናት ይመውትአ ኢዮርብዓም ወእስራኤልኒ ይፄውውአ እምብሔሮሙአ። ወይቤሎ አሜስያስ ለአሞጽ ሑር ወፍልስ ብሔረ ይሁዳ ወንበር ህየ ወበህየ ተነበይ ወኢትትነበይ እንከ በቤቴል እስመ ምሕራመ ነገሥት ይእቲ ወቤተ መንግሥት ይእቲ። ወተሰጥዎ አሞጽ ለአሜስያስ ወይቤሎ አንሰ ኢኮንኩ ነቢየ ወኢወልደ ነቢይ አላ ተቃራሜ በለስ አነ ወነሥአኒ እግዚአብሔር እማእከለ አባግዕ። ወይቤለኒ እግዚአብሔር ተነበይ ላዕለ ሕዝብየ እስራኤል። ወይእዜኒ ስማዕ ቃለ እግዚአብሔር አንተ ትቤ ኢትትነበይ ላዕለ ቤተ እስራኤል ወኢታንጥዮሙ ለቤተ ያዕቆብ። በእንተ ዝንቱ ከመዝ ይቤ እግዚአብሔር ብእሲትከኒ ትዜሙ በሀገር ወደቂቅከኒ ወአዋልዲከ ይወድቁ በኵናት ወይሰፍርዋ ለምድርከ በሐብል ወአንተኒ ትመውት በምድር ርኵስት ወይፄውውዎሙ ለእስራኤል እምድሮሙ።